መርሐበ ብኩም ሓይሳም መተቅብለትና፣ ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ከክመ ልሙድ ሰልፍ ክሉ አርእስ አክባር። ዮም እበ ገብአ ፍሑሳት ላቦራቶሪ ዎሮት መዋጥን ኮሮና ቫይረስ ራክቡ ሀላ። እስብዳልየት ሐዝሐዝ ለተሀይቡ ክዳማት እግል ትጠውር አላት ጥውር አቴቱ። እት አቅሊም ምግብ ዲብ ሰነት 2021 ምነ ሸተለ ሸትል ዕጨይ 80.55 ምእታይት ነጅሐ። እት ማሊ ዴሸን ፍሩረ ለጸንሐ ድወል አውሮጳ ዴሸን እግል አፍግራቱ። ኢራን ለእሉ ትጠውር ጣቀት ነወውየት ሌጠ ክምሰልቱ እብ ድግማን ሐበረት። ሩስያ ወቬኔዙዌላ ዐላቀት ዐስከርየት እግል ለአተርዳ አተፈቀያ። ምን አርእስ አክባር እት ተፋሲል ለአክባር እግል ንእቴ። ሐብሬ ምን ውዛረት ዓፍየት። ዮም እት መራክዝ ክልኩል አቅሊም ምግብ እበ ገብአ ፍሑሳት ላቦራቶሪ ዎሮት መዋጥን ምን ሐዝሐዝ ኮሮና ቫይረስ ክምሰል ጸንሐ ዲቡ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስብዳልያት መራዐየት ገብእ እሎም ለጸንሐው 10 መዋጥን እንደ ሐየው ትሳርሐው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክ እለ ዮመቴ 9681 ባጽሕ ሀለ። 9544 እንደ ሐየው ለትሳርሐው፣ 103 ለትወፈው፣ 34 ህዬ እስክ እለ ዲብ እስብዳልያት ለህለው ቶም። ውዛረት ዓፍየት፣ 17 ፌብርዋሪ ሰነት 2022። እስብዳልየት ሐዝሐዝ ለተሀይቡ ክዳማት እግል ትጠውር ወክዳማት ሐዲስ እግል ተአንብት ሰዳየት አላት ጥውር አቴት። ሜዲካል ዳይሬክተር ናይላ እስብዳልየት ዶክተር ተስፋስላሴ እዮብ እግል ኤሪና እተ ሀበየ ሐብሬ፣ መሻክል አተንፈሶት ወሕማም ልብ እግለ ቦም አጀኒት ለገብእ አላት አልትራሳውንድ ወአሽዓት ጥውርት እግል ተህሌ፣ ሐዋንያም ለልሳረው እታ ቅርፈት ተሐዳስ ክምሰል ዳሌት፣ እብለ ክድመት እብ መጆቡ ክምሰል ጠወረት አብርሀ። ዲብ እስብዳልየት ሐዝሐዝ ክዳማት ሕክምነ ዐቅል፣ መርመረ ዕንታት፣ መታብዐት ሕክምነ ቲቢ፣ ኤችአይቪ ኤድስ፣ ደቅጥ ደም ወስከሪ ወልብ እተ ክምሰልሁመ ክዳማት ፈሐስ ወፋርማሽየት ክምሰል ልትሀየብ እንደ ሐበረ ዶክተር ተስፋስላሴ፣ ዲብ ሕክምነ ዕንታት ለህለ መጋድዐት እግል ልርታዕ ትፋቀደ። ሙዲርየት እስብዳልየት ሐዝሐዝ ሲስተር ህይወት ገብረዝጊ እብ ጀህተ፣ ዲበ እስብዳልየት ለሸቅያ ሰብ ምህነት እንሳት እብ ሰበብ ዕምስና ወሊድ ምን ሽቅል እግል ኢልብጣረ፣ ምስል መሕበር ወጠን ወልደ እንሳት ኤሪትርያ አቅሊም ምግብ እባ ለገብአት መዓወነት ለትዳላ መውዓል አጀኒት እግለ እንሳት ዲብ እስብዳልየት ዶር ዐቢ ቀድም ክምሰል ሀለ ሸርሐት። መትናፍዐት ዲብ ሀበው ረአይ፣ ዱሉይ ለህለ አላት ምን ቅሩብ ክድመት ታመት እግል ልርከቦ እቅዱሮም ክም ሀለ ሐበረው። እት አቅሊም ምግብ ዲብ ሰነት 2021 ፊራሮ ገማል እብ ለትፈናተያ መአሰሳት ሕኩመት፣ መሓብር ወጠን ወእተ ክምሰሉ ፊራሮ ዐማር ደራሰ ምነ ሸተለ ዝያድ 1.1 ሚልዮን ሸትል ዕጨይ 80.5 ምእታይት ክምሰል በቅለት ሐበረ። እት ፈርዕ ሐርስ ወአርድ መስኡል ቅስም በዐል ሰልጠት ዕጨይ ወሐይዋናት ከደን አሰይድ አብርሃም ተክሉ ምስል ኤሪና እተ ወደያ መቃበለት፣ ዲብ አቅሊም ምግብ ለህላ ስዕ መርከዝ ሸትል፣ ዲብ ሰነት 2021 ዎሮት ሚልዮን ሸትል ዕጨይ እግል ልአዳለ በርናምጅ ክም ዐለ፣ ምናተ ዝያድ 1.1 ሚልዮን ክም አዳለ እንደ ሐበረ፣ ፈዓልየትለ በርናምጅ ምስል ናይ ሰነት 2020 ዲብ ልትርኤ እብ 6 ምእታይት ክምሰል ዐቤት አትአመረ። እብ ዓመት 33 ጅንስ ሸትል ክምሰል ዳላ እንደ ሐበረ፣ ምነ ሸተለ 78 ምእታይት ቀላሚጦስ፣ 8 ምእታይት ዕጨይ አስል ገዲም፣ 3 ምእታይት ህዬ ዕጨይ ሐዲስ ክምሰልቱ ሸርሐ። ወራታት ሕፍዘት ማይ ወትርበት እበ ከስስ አሰይድ አብርሃም እግል ልሸቄ ምነ ተኤተና 573 ኤተረት አክረት 306 ሄክታር ሌጠ ክምሰል ሸቀ እለ ህዬ፣ 52 ምእታይት ክምሰልቱ እንደ ሐበረ፣ ክመ ልትሐዜ ለኢሰርገለ ወራታት ገማል ወካረሮት እብ መዕያ ሙደራእ ምዴርያት ወእዳረት ደዋይሕ ዲብ ስታት ሽቅል ሰነት እግል ለአትዉ እብ ሕስር እግል ልሽቀው እቱ አትፋቀደ። እሰነት 2022 ምስል ውዛረት ሐርስ ወእዳረት አቅሊም ምግብ እባ ትገብአት መዓወነት ሐድ 680 ሄክታር አክረት ሐዲስ እግል ልሸቄ ወ3.7 ሚልዮን ሸትል እግል ልዳሌ በርናመጅ እንደ ፈግረ እግል ፈዓልየት ብጉስ ክምሰል ሀለ አፍሀመ። እት ደንጎበ አሰይድ አብርሃም ዲበ ሐልፈት ከረም እት ፊራሮ ገማል ለሻረከ ናይ ሕኩመት ወምን ሕኩመት ባረ ላተን መአሰሳት ወሸሪካት ወመሓብር ወጠን ለእሉ ሸትለ ዕጨይ እብ ዋጅብ እግል ልታብዓ ትላከ። ርኢስ መሕበር ሸባባት ወደረሰ ኤረትርያ ዲብ ዮም 16 ፌብርዋሪ እግል ደረሰ ኩልየት ሀንደሰት ወቴክኖሎጂ ማይ ነፍሒ ዲብ ሐድረት ሓለት ወወራታት መሕበር ለረከዘ ሰሚናር ወደ። መሕበር ወጠን ሸባባት ወደረሰ ኤረትርያ ክም ክፈል ናይለ ፈሀም ወመትነዛም ሸባብ እግል ልዳቀብ ወድዩ ለህለ ጅህድ ዲብ መዳርስ ወኩልያት እባ ትወቀላ እግል ልሸቄ ልትሐረክ ክም ሀለ ለሐበረ አሰይድ ሳልሕ አሕመድዲን፣ እብ ወጠንየቱ ወአክላቅያቱ ለልትአመር ሸባብ፣ ዲብ ሕፍዘት ተእሪኩ ወሰርገል ወራቱ ክም መሰል እግል ልክደም ዲመ ሜርሓይ ክምሰልቱ አፍሀመ። እብ አትሻካት ሸበት ለገብእ ሓጃት ምን ረፊዕ መስኡልየት ቃኑን ክምሰል ኢለድሕን እንደ ሐበረ፣ ብቆዕ ፋዝዕ ሸባብ እግል ልትበኔ፣ ምን አክላቅያት በረ ላቱ ጠባይዕ ለእሉ ለርኡ እግል ልሰይሖ ወዲብ ገበይ ራትዓት እግል ለአቅብሎ ጅህድ ሕበር እግል ልዚድ ላከ። እት ደንጎበ አሰይድ ሳልሕ፣ ሙሽተረከት ክም ደራሰ ኩልየት ሀንደሰት ወቴክኖሎጂ ምስል ቴክኖሎጂ ወተጠውር ለሄረረው እት በራምጃት ምን ወጠን ዶሮም እግል ለአዚዶ ክምሰል ቦም ሸርሐ። እት ምዴርየት ሻምብቆ፣ ዐረዛ ወሃይኮተ ፈዓልየት በራምጃት ዐማር ለጌማመ ህድግ ገብአ። ተቅሪር ምን ስሌማን ዑስማን ዐቤ። እት ሙዴርያት ሻምብቆ፣ ዐረዘ ወሃይኮተ ፈዓልየት በርናምጅ ዐማር ወከደማት እጅትማዕየት ለጌምም ህድግ ገብአ። እዳረት ሙዴርየት ሻምብቆ ድባ ለወዴቶ ጌማም ፈዛዐት ሙጅተማዕ እግል ትዕቤ እበ ትሰርገላት ፋዝዖት ወጄምዐት ደራይብ እበ ለወደው ጅህድ ዲብ ደራይብ አርድ ሐርስ ወንዋይ ለለአትናይት ተቅይር ክምሰል ሰጀላ፣ መሻረከት ሸዐብ ዲብ በርናምጅ ዐማር ህዬ ዛይደት ክምሰል ዐለት እንደ ሐበረት፣ መዓያ ለአሳሱ በርናምጅ እግል ልትጠወር፣ ከራብ ዕጨይ እግል ልትከራዕ፣ መሻረከት ደረሰ ዲብ ተዕሊም እግል ትዕቤ ወወራታት ሕፍዘት ማይ ወትርበት እግል ትሰርገል፣ አውለውየት እንደ ተሀየባ እግል ልትከደም እቱ ክምቱ ሙዲርላ ሙዴርየት አሰይድ ካሕሳይ አስራት ሸርሐ። መስኡሊን ውሕዳት እብ ጀሀቶም፣ ፈርሀት ገሽለት ኮሮና ቫይረስ ለከልቀቱ ጨቅጥ ምንመ ዐላ፣ እብ መዓወነት ጀሃት ሕኩመት ወመሻረከት ሸዐብ ለበዝሐ ምን ለተኤተነ በርናምጅ ክምሰል ትሰርገለ እንደ ሐበራ፣ ዲበ መጽእ ወክድ እብ ሰበት ለልትሰርገል በርናምጅ እብ ዓመት፣ ወራታት ሐርስ ረይ ህዬ እብ ፍንቲት እግል ልትደቀብ ዲበ ለሰደ መጃላት ተውዴሕ ሀበው። ሕድ እበ ሸብህ መክተብ ተዕሊም ሙዴርየት ዐረዛ ዲበ ለወደዩ ህድግ፣ እብ ጅህድ ሕበር ደረሳ ወሙደርሲን ዲብ አወላይ ሰር ሰነት ቅያስ ሐሊፍ እብ ምግባይ ወግም 93.7 ምእታይት ክምሰል በጽሐ እንደ ሸርሐ፣ መስኡል ተዕሊም ሙደርስ ተስፋሂወት ወልደገርጊስ፣ ድህርት ለህሌት መሻረከት አንሳት ዲብ ተዕሊም እግል ትዕበ ጅህድ እግል ልግበእ ክምሰልቱ፣ ወእግል ሙደርሲን ሐዳይስ ተእሂል እግል ልትሀየብ በርናምጅ ክምሰል ሀለ ሐበራ። መስኡል ፈርዕ ውዛረት ተዕሊም እቅሊም ግብለት ሙደርስ ህብትዝጊ ኪዳኔ እተ ለቀደመየ ከሊመት፣ ለልትረአ መጋድዕ ክትበት ወከነባት ሐል እግል ልትረከብ ምስዳር እግል ትትነሰእ ክምሰልቱ እንደ አብርሃ፣ ዲበ ፍገሪት እምትሓን ሳምናይ ፈስል ወ11 ፈስል ትትረአ ለህሌት ለትትሐመድ ፍገሪት እግል ትትሐፈዝ ሙደርሲን ጅህዶም እግል ለአተላሉ አትፋቀዳ። እት ሙዴርየት ሃይኮታ ሕዲነ ደረሰ እግል ልስነ አስክ ደገጊት እበ ትከሬት ፊራሮ ለተአትናይት ፍገሪት ክምሰል ትረከበት፣ ብዝሐ ደረሰ ዲብ ኩሉ ደረጃት እብ 20.7 ምእታይት ዐቦት ክምሰል ሰጀላ፣ መሻረከት አንሳትመ እብ 37 ምእታይት ክምሰል ወሰከ አፍሀማ። እት መርከዝ ተእሂል ምህነት ሰዋ ለትዳለ አላት ጥውር፣ ምስል መሻረከት ምህነት ወመሰበል ሙደርሲን እንደ ትወሰከ፣ ዲብ ዐመልየት ደሪስ ወድረሶት ወአደቀቦት በቃዐት ደረሰ ዶር ዐቢ ቀድም ክም ሀለ ተሐበረ። ሙዲርለ መርከዝ ሙደርስ ተስፋይ ተወልዴ፣ ዲብ ዮም 14 ፌብርዋሪ ምስል ደረሰ እተ ወድዩ ህድግ፣ መርከዝ ተእሂል ምህናት እብ ፍዕል ወሸርሕ ሰበት ልትሀየብ፣ ፍድብ ወመትሐሳር ክምሰል ጠልብ እንደ ሐበረ፣ ደረሰ መቅደረት ብቅዐት ወእምር እንደ ረክበው፣ ለእሉ ደርሶ መጃል እግል ልጽበጦ እግል ልጅሀዶ አትፋቀደ። እትለ አወላይ ሰር ሰነት ቅያስ ሐሊፍ 98.5 ምእታይት ክም ሀለ እንደ ሐበረ፣ ዲበ ዐውቴ ሌጠ እንደ ኢረክዞ ዋጅቦም ጀዋንቦም ሐዋን እግል ለአስኑ ለለቀድር መጃላት ፈረጎት፣ ዲበ ዐብየት ዐውቴ ለለበጽሕ ብስር ሰበት ቱ፣ ደረሰ እበ ተስትህል እግል ልታብዑ አትፋቀደ። ደረሰ ዲበ ሀበው ረአይ ጣፍሐት እግሎም ለህሌት እርደት፣ ዲብ መንፈዐቶም እግል ለአውዑለ ዝያድ ክምሰል ከድሞ አከደው። መርከዝ ተእሂል ምህነት ሳዋ 12 ጅንስ ምህነት ለከምክም ዲብ ገብእ፣ እት 13 ኮርስ 442 አንሳት ለብእቶም 914 ደራሳይ መደት ክልኤ ሰነት ለአደርስ ክምሰል ሀለ ወሳይቁ ለሐብር። ሐይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ማሊ። እት ማሊ ዴሸን እብ ትፍሩራት ለጸንሐ ፈረንሳ ወሰብ ሽርከተ ላተን ድወል ናይ አውሮጳ ዴሸን እግል አፍግራ ክምሰልተን ረስሚ አትአመረያ። ለድወል ዲብ ማሊ ድድ እርሃብ ለአመመ ዐመልያት ዐስከሪ እግል ሊደያ ለለቀድር ውጡይ ናይ ሲያሰት፣ እቅትሳድ ወቃኑን ቴለል ክምሰል አለቡ እንደ ሐበረያ ለምስዳር ነስአ ክምሰል ህለ ሸርሐያ። ሕኩመት ማሊ ለዴሽ እት ሻፍገት እግል ልፍገር ሉኪት ምንመ ህሌት፣ ድወል አውሮጳ ላኪን ሕዱድ ወቅት እግል ለህለ እግሉ ክምሰል ቀድር ለሐብረ ህለያ። ለሐምለት ካርጅ ዲብ ድወል መንጠቀት ሳሕል ብዕድመ እግል ለአተላሌ ክምሰልቱ ፈረንሳ ሕብርት ህሌት። ለቅዋት ካርጅ ዲብ ግድለ ድድ እርሃብ ዶር ለአገደ ክም ኢሀላ ለሸርሐት ሕኩመት ማሊ፣ ቅፈቱ እንደ ረፍዐ እግል ልፍገር ዲበ ሐልፈያ ሳምኖታት ክምሰል ቀረረት ልትፈቀድ። ዲብ ምውዳቅ ጸሓይ አፍሪቅያ ዝያድ 5000 ዐሳክር ካስአት ለህሌት ፈረንሳ፣ 53 ምኖም እብ ህጁም ክምሰል ቀተለው ምና ተቃሪር ለአፍህም። እት መንጠቀት ሳሕል ናይ ምውዳቅ ጸሓይ አፍሪቅያ ዝያድ 25000 ቅዋት ካርጅ ክምሰል ሀለ ተቃሪር ለሐብር። ለፊራሮም እግል እስትዕማር ካርጅ አርደት ለጠፍሕ ወአርዛቅለ መንጠቀት ለትነቢህ ዲኢኮኒ፣ ፋኢደት ብዕደት ክምሰል አለቡ ምን ቅሩብ ለደለወ ሙተቅብለት ሸርሖም። ኢራን ጣቀት ነወውየት ዲኢኮን አስለሐት ነወዊ እግል ትጠውር ምራድ ክምሰል አለበ እብ ድግማን ሐበረት። ሜርሓይ ድያናት ኢራን አያታሎ ዐሊ ከማኒ እሊ እበ ከስስ ዮም 17 ፌብርዋሪ ዲበ ሀበዩ ሸርሕ፣ አግደ ሀደፍ በራምጃት ነወዊ ዐዱ ዒን ጣቀት አድመኖት ክምሰልቱ እንደ ሐበረ፣ ድወል ምውዳቅ ጸሓይ እብ መሳምስ ጠወሮት ወድያሁ እተ ለህለያ ጨቅጥ ወአትፋረህ እግል ለአብጥራ ትላከ። ምናተ ኢራን እግል ልምጸእ ለቀድር ፈርሀት እግል ትክረዕ መቅደረት ዐስክርየተ እግል ተዓቤ ሐቅ ክምሰልበ አትአመረ። ድወል ምውዳቅ ጸሓይ እብ ዓመት አምሪከ ህዬ ፍንቲት፣ ኢራን አስለሐት ነወዊ ተጠውር ክምሰል ህሌት እንደ አትዓገበት፣ መንዕ ቀራራ ክምሰል መትቀርር ክምሰል ጸንሐ ልትፈቀድ። ናይ አክር ከበር፣ ሩስያ ወቬኔዙዌላ። ሩስያ ወቬኔዙዌላ ዐላቀት ዐስክርየተን እግል ለአተርዳ አተፈቀየ። ለእትፋቅየት ውቁል ወፍድ ሕኩመት ሩስያ ማለ 16 ፌብርዋሪ ምስል ርኢስ ቬኔዙዌላ ኒኮላስ ማዱሮ ዲበ ወድዩ ህድግ ትባጽሐት። ክልኤ ለደውለት ዲብ መትባዳል አላት ዐስከርየት ወተድሪብ ሕበር እግል ልክደማ ክምሰልተን ህዬ አትአመረያ። እሊ ክእነ ዲብ እንቱ፣ ሩስያ ወቬንዙዌላ ዲብ አደቀቦት ናይ እቅትሳድ ወትጃረት ወራታት እግል ልሳደያ ክምሰልተን ዲበ ህድግ ሕቡራት ህለያ። ሜርሐት ቭላድሚር ፑቲን ወኒኮላስ ማዱሮ እተ ሐልፈ ወርሕ ጀንዋሪ እተ ወደዉ ህድግ ተለፉን፣ ዴሽ ሩስያ ዲብ ቬንዙዌላ እግል ልትፈረር እተ ለለቀድር መጃላት ክምሰል ሀድገው ተቃሪር ለሐብር። ሐይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ ዎሮት መዋጥን ኮሮና ቫይረስ ራክቡ ሀላ። እስብዳልየት ሐዝሐዝ ለተህይቡ ክዳማት እግል ትጠውር አላት ጥውር አቴት። እት አቅሊም ምግብ ዲብ ሰነት 2021 ምነ ትሸተለ ሸትል ዕጨይ 80.5 ምእታይት ነጅሐ። እት ማሊ ዴሸን እት ፍሩረት ለጸንሐ ድወል አውሮጳ ዴሸን እግል አፍገራቱ። ኢራን ለልትጠውር ጣቀት ነውየት ሌጠ ክምሰልቱ እብ ድግማን ሕብርት ህሌት። ሩስያ ወቬኔዙዌላ ዕላቀት ዐስከርያተን እግል ለአተርደ አተፈቀያ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ።